အာရက္ခ ပြည်သူပြည်သားတို့အားလုံး သာလီစွပါ။ ကျွန်တော်တို့ Arakan Princess Media သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ဒီကနေ့ ခရစ်နှစ် 2025 ခုနှစ် ဒီဇင်ဘာလ 2 ရက် အင်္ဂါနေ့ ညစာဖက်သား သတင်းတွေကို စတင်ထုတ်လွှင့်တင်ဆက်ပေးလောက်ဖို့ ဖြစ်ပါတယ်။ ဒီကနေ့ ညစာဖက် သတင်းတွေကိုတော့ ကျွန်တော် စံသင်းထွန်းနဲ့အတူ အကျွန် စံသင်းနုတို့က ပြောပြပေးလောက်ဖို့ ဖြစ်ပါတယ်။ ဟုတ်ပါယ မစံသင်းနု။ ဒီကနေ့ နားထောင်ကြရဖို့ ပြည်တွင်းသတင်းတွေကတော့ မောင်တောမှာ စပါးရိတ်သိမ်းဖို့ လယ်ပြင်တိကို တောတိရစ္ဆာန်တိ ဝင်ရောက်ဖျက်ဆီးလို့ လယ်သမားတိ အခက်ကြုံနေကြရပါတယ်။ ရသေ့တောင်က စစ်ဘေးရှောင်တို့ အရေပြားရောဂါ ခံစားနေကြရပါတယ်။ ကျောက်ဖြူက စစ်ဘေးရှောင်တို့အတွက် စက်ဘီးခရမ်းနဲ့ ချီတက်ခဲ့မယ့် လူငယ်ပရဟိတအသင်း အလှူငွေ သိန်း 120 ကျော် ထောက်ပံ့လိုက်တဲ့ သတင်းတွေ ဖြစ်ပါတယ်။ မစံသင်းနုဘက်က ပြည်ပသတင်းတွေကိုလည်း တစ်ခါလောက် ပြောပြပေးပါဦးလား။ ဟုတ်ပါတယ် ကိုစံသင်းထွန်း။ ဒီနေ့ ညစာပိုင်း နားထောင်ရဖို့ သတင်းတွေကတော့ ဝံလက်မြို့နယ်ကို အကြမ်းဖက်စစ်ကော်မရှင်တပ်က ဗုံးကြဲလို့ အရှင်အပါအဝင် ပြည်သူ ငါးယောက် သေဆုံးလာပါတယ်။ အိန္ဒိယ ရေပိုင်နက်အတွင်း တရားမဝင် ငါးခိုးဖမ်းနေတဲ့ ဘင်္ဂလားဒေ့ရှ်နိုင်ငံသား 15 ယောက်ကို အိန္ဒိယ ကမ်းခြေစောင့်တပ် ထပ်လို့ ဖမ်းဆီးလိုက်တဲ့ သတင်းနဲ့ ဗင်နီဇွဲလားသမ္မတကို တိုင်းပြည်က ထွက်ပေးဖို့ ဒေါ်နယ်ထရမ့် ရာဇသံ ပေးလိုက်တဲ့ သတင်းတွေ ဖြစ်ခဲ့ပါတယ်။ အကို မတော်ရဟိန်းနဲ့ သတင်းတွေကိုလည်း တစ်ခေါက် ပြောပြပေးပါလား။ ကောင်းပါပြီ မစံသင်းနု။ ပထမဦးဆုံးတစ်ပုဒ်အနေနဲ့ မောင်တောမှာ စပါးရိတ်သိမ်းဖို့ လယ်ပြင်တိကို တောတိရစ္ဆာန်တိ ဝင်ရောက်ဖျက်ဆီးလို့ လယ်သမားတိ အခက်ကြုံနေကြရတဲ့ သတင်းနဲ့ စချင်ပါတယ်။ မောင်တောမြို့နယ် မြောက်ပိုင်းမှာ စပါးရိတ်သိမ်းချိန် ရောက်လာစွာနဲ့အမျှ ရိတ်သိမ်းဖို့ စပါးခင်းတိကို တောတိရစ္ဆာန်တိ လာရောက်ဖျက်ဆီးနေလို့ ဒေသခံလယ်သမားတို့မှာ အခက်ကြုံနေကြရတယ်လို့ လယ်သမားတို့က ပြောပါတယ်။ မိုးရာသီအတွင်းက စိုက်ပျိုးထားတဲ့ စပါးခင်းတိမှာ ရိတ်သိမ်းချိန် ရောက်လာခဲ့လေ့ အနီးအနား တောတောင်တိက ဆင်တိ လာရောက်ပြီး စပါးခင်းတိကို ဖျက်ဆီးလို့ ဟိန်းနေစွာပါ။ ယခုက စပါးရိတ်ဖို့ တန်နေပါရာ ဆင်တိ လာပြီး စပါးခင်းတိကို နေ့တိုင်းဆိုပိုင် ဖျက်ဆီးစွာတိ ဟိန်းပါတယ်။ လယ်ကလည်း မိသားစုဝမ်းစာ ဖူလုံဖို့အတွက် တစ်နိုင်တစ်ပိုင် လုပ်ထားစွာဆိုခါ ကျွန်တော်တို့ လယ်သမားတိမှာ အများကြီး နစ်နာရပါတယ်လို့ စပါးခင်းတိ ပျက်စီးနေစွာနဲ့ ပတ်သက်လို့ ဂရိတ်ချောင်းကျေးရွာသားတစ်ယောက်က ဆိုပါတယ်။ တောတိရစ္ဆာန်တိ လာရောက်ဖျက်ဆီးတဲ့ စပါးခင်းတိ ပျက်စီးလာတဲ့ ရွာတိမှာ ရမျက်တောင်၊ ဥရေကျ၊ ကြက်ရိုးပြင်၊ ဂရိတ်ချောင်းရွာတို့က ဖြစ်တယ်လို့ ဆိုပါတယ်။ ရမျက်တောင်၊ ဥရေကျ၊ ကြက်ရိုးပြင်ရွာတိမှာ ဆင်ရိုက်တိ လာရောက်ဖျက်ဆီးတဲ့အတွက် စပါးခင်း 5 ဧကလောက် ပျက်စီးလာခပြ ဖြစ်တယ်လို့ ဆိုပါတယ်။ ဘူးသီးတောင်နဲ့ မောင်တောမြို့နယ်တို့မှာ မိုးဦးကျရာသီ စပါးစိုက်ပျိုးချိန်နဲ့ ပွင့်လောင်းရာသီ စပါးရိတ်သိမ်းချိန်တိမှာ တောတိရစ္ဆာန်တိစွာ ရပ်ရွာတိအနီးသို့ လာရောက်ပနာ စပါးခင်းတိနဲ့ ဟင်းခင်းတိကို ဖျက်ဆီးလို့ ဟိန်းရေပိုင် တောတိရစ္ဆာန်တိကြောင့် ဒေသခံတချို့မှာလည်း သေဆုံးဒဏ်ရာရမှုတိလည်း ဟိန်းလေ့ဟိန်းထ ဟိန်းကြောင်း သိဟိန်းရပါတယ်။ အရာတစ်ပုဒ်ကတော့ ရသေ့တောင်မှာ စစ်ဘေးရှောင်တို့ အရေပြားရောဂါ ခံစားနေကြရတဲ့ သတင်းပါ။ ရသေ့တောင်မြို့နယ် မဇဲကမ်းဒေသနဲ့ တခြား စစ်ဘေးရှောင်စခန်းတိက စစ်ဘေးရှောင်ပြည်သူတိစွာ သောက်သုံးရေ မသန့်ရှင်းမှုကြောင့် အရေပြားရောဂါ ခံစားနေကြရတယ်လို့ စစ်ဘေးရှောင်တို့က ပြောပါတယ်။ ရသေ့တောင်မြို့နယ်ဟိန်း စစ်ဘေးရှောင်စခန်းတိက စစ်ဘေးရှောင်ပြည်သူတိမှာ သောက်ရေသုံးရေအဖြစ် စခန်းဘေးဟိန်း မြောင်ရေ၊ စငင်ရေနဲ့ သန့်ရှင်းမှု မဟိန်းရေ ရေတိကို အသုံးပြုနေရစွာကြောင့် ကုန်ခါရေ နိုဝင်ဘာလဆန်းပိုင်းကပင်စလို့ အရေပြားရောဂါ ဖြစ်လာစွာလို့ သိရပါတယ်။ ယင်းအပြင် စားဝတ်နေရေးအတွက် အခက်အခဲနဲ့ ရုန်းကန်နေရတဲ့ စစ်ဘေးရှောင်ပြည်သူတို့မှာ အရေပြားရောဂါကို အချိန်မီ ဆေးကုသဖို့ ငွေကြေးအခက်အခဲ ဟိန်းရေအပြင် နီးစပ်ရာ ဆေးရုံဆေးခန်းသို့ ဆေးခန်းလပြဖို့ လာလာရေး ခရီးစရိတ်တိမှာလည်း များမားလွန်းစွာကြောင့် စစ်ရှောင်ပြည်သူတိအဖို့ ငွေကြေးမတတ်နိုင်ကြောင်း စစ်ဘေးရှောင်ပြည်သူတိက ဆိုပါတယ်။ ရသေ့တောင်မြို့နယ်မှာ စစ်ဘေးရှောင် စုစုပေါင်း 9000 ကျော် ဟိန်းပြီး အများစုစွာ ရသေ့တောင်နဲ့ စစ်တွေမြို့နယ်တို့က ဖြစ်ပြီး ဘူးသီးတောင်မြို့နယ်ကလည်း တချို့ ဟိန်းကြောင်း သိဟိန်းရပါတယ်။ ယင်းစစ်ဘေးရှောင်ပြည်သူတို့စွာ ကမေ စစ်ဘေးရှောင်စခန်း၊ ခရစ်တော်ရွာ စစ်ဘေးရှောင်စခန်း၊ စေတီပြင် စစ်ဘေးရှောင်စခန်းနဲ့ လောက်ချောင်းရွာအပါအဝင် တခြားရပ်ရွာတိမှာ နေထိုင်ကြရကြောင်းလည်း သိဟိန်းရပါတယ်။ နောက်ဆုံးတစ်ပုဒ်အနေနဲ့ ကျောက်ဖြူက စစ်ဘေးရှောင်ပြည်သူတို့အတွက် စက်ဘီးခရမ်းနဲ့ ချီတက်ခဲ့မယ့် လူငယ်ပရဟိတအသင်း အလှူငွေ သိန်း 120 ကျော် ထောက်ပံ့လိုက်တဲ့ သတင်းပါ။ အာရက္ခပြည် ကျောက်ဖြူမြို့နယ်ဟိန်း စစ်ဘေးရှောင်ပြည်သူတို့အတွက် ဆန်ရိက္ခာနဲ့ လိုအပ်စွာတိကို အသုံးပြုဖို့ စက်ဘီးခရမ်းနဲ့ ချီတက်ခဲ့မယ့် လူငယ်ပရဟိတအသင်းက အလှူငွေ သိန်း 120 39,000 ကျပ်ကို ရန်မာမရင်း စစ်ဘေးရှောင်ကူညီရေးအဖွဲ့သို့ လှူဒါန်းခရေလို့ ဒီဇင်ဘာ 2 ရက်နေ့မှာ ဖော်ပြပါတယ်။ ဖော်ပြချက်အတွင်း အလှူငွေ သိန်းပေါင်း 120 39,000 ကျပ်ကို အာရက္ခပြည် ကျောက်ဖြူမြို့နယ်ဟိန်း စစ်ဘေးရှောင်ပြည်သူတို့အတွက် ဆန်ရိက္ခာနဲ့ လိုအပ်စွာတိကို အသုံးပြုဖို့အတွက် ကျွန်တော်တို့ ရန်မာမရင်း စစ်ဘေးရှောင်ကူညီရေးအဖွဲ့က လာရောက်လှူဒါန်းခပါတယ်လို့ ဖော်ပြထားစွာပါ။ ယင်းအပြင် ယခုပိုင် ခက်ခဲနေတဲ့အချိန်မှာ ဒါနမျှကို လှူဒါန်းထားတဲ့ စက်ဘီးခရမ်းနဲ့ ချီတက်ခဲ့မယ့် လူငယ်ပရဟိတအသင်းကို ကျေးဇူးအထူးတင်ဟိန်းကြောင်း ရန်မာမရင်း ပရဟိတအဖွဲ့က ပြောဆိုထားပါတယ်။ ယင်းအပြင် စစ်ဘေးရှောင်တို့ ခိုလှုံလာခဲ့တဲ့ တောင်ကုတ်၊ အင်း၊ ကျောက်ဖြူမြို့နယ်တို့က စစ်ဘေးရှောင်တို့ စားနပ်ရိက္ခာ လိုအပ်ချက် ကောင်းကောင်း ကြီးမားနေတယ်လို့ ရန်မာမရင်း စစ်ဘေးကူညီရေးအဖွဲ့က ဆိုပါတယ်။ လက်ဟိန်း ကျောက်ဖြူမြို့နယ်မှာ စစ်ဘေးရှောင်ဦးရေ 5000 အထိ တိုးလာနေပြီး သူတို့မှာ စားနပ်ရိက္ခာအပြင် အကူအညီတိ လိုအပ်နေကြောင်းလည်း စစ်ဘေးရှောင်ရေး ကူညီဆောင်ရွက်ပေးနေသူတို့ဘက်က သိဟိန်းရပါတယ်။ ဟုတ်ပါရေ ကိုစံသိန်းထွန်း၊ ဒီနေ့ ညစာပိုင်း နားထောင်ရဖို့ သတင်တေထဲက အရင်ဦးဆုံးတစ်ပုဒ်ကို ပြောပြရဖို့ဆိုကေ ဝက်လက်မြို့နယ်ကို အကြမ်းဖက်စစ်ကော်မရှင်က ဗုံးကြဲခတ်လို့ အရှေ့အပါအဝင် အရပ်သားပြည်သူ ငါးယောက် သေဆုံးလာပါရေ။ မြန်မာပြည် စစ်ကိုင်းတိုင်း ဝက်လက်မြို့နယ် နတ်မှော်ဦးရွာကို ဖက်ဆစ်အကြမ်းဖက်စစ်ကော်မရှင်တပ်က ဂျက်ဖိုက်တာတစ်စီးနဲ့ ဗုံးချတိုက်ခိုက်ခတ်လို့ အသက် 2 နှစ်အရွယ် အရှေ့တစ်ယောက်အပါအဝင် အပြစ်မဲ့အရပ်သားပြည်သူ ငါးယောက် သေဆုံးခတ်ရေလို့ Wetlet Information Network ကနေမနာ အေနေ့ ဒီဇင်ဘာလ 2 ရက်နေ့မှာ သတင်းထုတ်ပြန်လိုက်ပါရေ။ ထုတ်ပြန်ချက်အတွက် 2025 ခုနှစ် ဒီဇင်ဘာလ 1 ရက်နေ့ ည 12 နာရီ 6 မိနစ်အချိန်မှာ အကြမ်းဖက်စစ်ကော်မရှင်တပ်၏ တန်းထက်ဦး လေတပ်ကနေ တက်လာရေ ဂျက်ဖိုက်တာတစ်စီးစို့ စစ်ကိုင်းတိုင်း ဝက်လက်မြို့နယ် နတ်မှော်ဦးရွာကို ဗုံး 250 ဗုံး နှစ်လုံးနဲ့ သုံးကြိမ်တိုင်တိုင် တိုက်ခိုက်ခတ်ရေလို့ သိရပါရေ။ ယင်းပိုင် ဗုံးကြဲတိုက်ခိုက်မှုကြောင့် နတ်မှော်ဦးရွာဟိုင် အရပ်သားလူနေအိမ်တိသို့ ကျရောက်ပေါက်ကွဲခတ်ပြီး ကိုရှိုက်ကို 25 နှစ်နဲ့ သူ၏ဇနီးဖြစ်သူ မစုမြတ်လင်း 24 နှစ်၊ သမီးရှေ့ဖြစ်သူ အသက် 2 နှစ်အရွယ် မရွှေပုံတို့ မိသားစုသုံးယောက်နဲ့ မောင်မောင်ဝင်း 22 နှစ်နဲ့ ဦးရောင်နိုင်ဝင်း 40 နှစ်တို့မှာ သေဆုံးလာပနာ တခြားအရပ်သားပြည်သူ ငါးယောက်မှာလည်း ထိခိုက်ဒဏ်ရာရဟိုင်ခါစွာနဲ့အတူ လူနေအိမ်ငါးဆောင်မှာလည်း ထိခိုက်ပျက်စီးခတ်ရေလို့ သိရပါရေ။ ယင်းအတူ ကုန်ခတ်ရေ နိုဝင်ဘာလ 27 ရက်နေ့ကလည်း အကြမ်းဖက်စစ်ကော်မရှင်တပ်၏ လက်နက်ကြီး ပစ်ခတ်မှုကြောင့် ဝက်လက်မြို့နယ် အောင်ချမ်းသာရွာက အမျိုးသမီးတစ်ယောက်လည်း သေဆုံးမှုတေ ဖြစ်ပေါ်ခတ်ပါသေးရေ။ ဆက်လက်ပြီးကေ အိန္ဒိယရေပိုင်နက်အတွင်းသို့ တရားမဝင် ငါးခိုးဖမ်းနေရေ ဘင်္ဂလားဒေ့ရှ်နိုင်ငံသား 15 ယောက်ကို အိန္ဒိယကမ်းခြေစောင့်တပ်က ထပ်လို့ ဖမ်းဆီးလိုက်ပါရေ။ နိုဝင်ဘာလ 30 ရက်နေ့မှာ အိန္ဒိယနိုင်ငံ ရေပိုင်နက်အတွင်း တရားမဝင် ကျူးကျော်ဝင်ရောက် ငါးခိုးဖမ်းနေရေ ဘင်္ဂလားဒေ့ရှ်နိုင်ငံသား 15 ယောက်ကို ထပ်လို့ ဖမ်းဆီးလိုက်တယ်လို့ အိန္ဒိယကမ်းခြေစောင့်တပ် ICG က သတင်းထုတ်ပြန်လာပါရေ။ နိုဝင်ဘာလ 30 ရက်နေ့မှာ အိန္ဒိယရေပိုင်နက်အတွင်း ငါးခိုးဖမ်းနေရေ ဘင်္ဂလီ 15 ယောက်ပါ ငါးဖမ်းဘုတ်တစ်စီးကို တွေ့စဉ်မှာ ထွက်ပြေးဖို့ ကြိုးပမ်းရေအခါ ကြားဖြတ်ဟန့်တား ဖမ်းဆီးနိုင်ခတ်ရေလို့ အိန္ဒိယကမ်းခြေစောင့်တပ်က ဆိုပါရေ။ ယင်းအတူ နိုဝင်ဘာလ 20 ရက်နေ့ကလည်း အိန္ဒိယရေပိုင်နက်အတွင်း တရားမဝင် ကျူးကျော်ဝင်ရောက် ငါးခိုးဖမ်းနေရေ ဘင်္ဂလားဒေ့ရှ်နိုင်ငံသား ဘင်္ဂလီ 26 ယောက်ကို အိန္ဒိယကမ်းခြေစောင့်တပ်က ဖမ်းဆီးမှုတေလည်း ပြုလုပ်ခတ်ပါသေးရေ။ အရာတစ်ပုဒ်ကတော့က ဗင်နီဇွဲလားသမ္မတကို တိုင်းပြည်က ထွက်ပြေးဖို့ ဒေါ်နယ်ထရမ့်ကို ရာဇသံ ပေးလိုက်ပါရေ။ ဗင်နီဇွဲလားသမ္မတ နီကိုလတ် မာဒူရိုကို ရာထူးက ဆင်းပြီးကေ တိုင်းပြည်က ချက်ချင်းထွက်ပြေးဖို့ အမေရိကန်သမ္မတက ရာဇသံ ပေးလိုက်တယ်လို့ နိုင်ငံတကာသတင်းဌာနတေမှာ ဖော်ပြထားပါရေ။ ဗင်နီဇွဲလားက လေဆိပ်ကို ပိတ်ထားသင့်ကြောင်း မကြေညာခင်ကမှ ဒေခုပိုင် တိုက်တွန်းခတ်စွာလို့ သိရပါရေ။ သမ္မတထရမ့်က သမ္မတ နီကိုလတ် မာဒူရိုနဲ့ ဖုန်းပြောခတ်ရေစွာ မှန်ကန်ကြောင်း နိုဝင်ဘာလ 30 ရက်နေ့က အတည်ပြုခတ်ကေလည်း ဆွေးနွေးမှုအကျိုးအကြောင်းကို ထုတ်ဖော်ပြောဆိုတေ မဟိုင်ပါ။ ဖုန်းပြောဆိုမှုအတွင်း သမ္မတ နီကိုလတ် မာဒူရိုက သူချက်ချင်း ရာထူးကဆင်းကေ သူ့ဇနီးနဲ့ သားအပါအဝင် မိသားစုတစ်ခုလုံးကို ဘေးကင်းလုံခြုံစွာ ထွက်ခွာခွင့်ပြုဖို့ ကမ်းလှမ်းခတ်ကြောင်းလည်း သိရပါရေ။ ယင်းအပြင် လူ့အခွင့်အရေး ချိုးဖောက်မှုတိ၊ မူးယစ်ဆေးဝါး ရောင်းဝယ်မှု၊ အဂတိလိုက်စားမှုတို့နဲ့ အမေရိကန်၏ စွပ်စွဲခံထားရရေ ဗင်နီဇွဲလားအစိုးရ အရာရှိ 100 ကျော်အပေါ် ပိတ်ဆို့မှုတေကိုလည်း ဖယ်ရှားပေးဖို့ တောင်းဆိုခတ်ပါရေ။ ယင်းပိုင် ဗင်နီဇွဲလားသမ္မတ၏ တောင်းဆိုချက်အားလုံးကို အမေရိကန်သမ္မတ ဒေါ်နယ်ထရမ့်က ပယ်ချခတ်ပါရေ။ ယင်းဆွေးနွေးပွဲ ပျက်ပြယ်လာပြီး နာရီပိုင်းအကြာမှာ သမ္မတထရမ့်က ဗင်နီဇွဲလား လေပိုင်နက်အားလုံးကို ပိတ်ပင်လိုက်ကြောင်း ကြေညာခတ်ပါရေ။ ယင်းလေပိုင်နက် ပိတ်ပင်လိုက်ခြင်းစွာ ဗင်နီဇွဲလား စစ်ဘက်ဆိုင်ရာ အဆောက်အအုံတေကို ဒုံးကျည်နဲ့ တိုက်ခိုက်ဖို့ သတိပေးလိုက်စွာ ဖြစ်ပြီးကေ မြေပြင်စစ်ဆင်ရေးတေပါ မကြာခင် စတင်လာနိုင်ရေလို့ ကာကွယ်ရေး ကျွမ်းကျင်ရေလူတေက သုံးသပ်ထားခတ်ပါရေ။ အမေရိကန်ပိုင် မဟုတ်တဲ့ နိုင်ငံတကာ လေကြောင်းလိုင်းတေအနေနဲ့ ဗင်နီဇွဲလားနိုင်ငံသို့ ဆက်လက်ပျံသန်းခွင့် ဟိုင်နေကေလည်း လုံခြုံရေးအခြေအနေ စိုးရိမ်နေရရေအတွက် လေကြောင်းလိုင်း အများအပြား ခရီးစဉ်တေ ရပ်ဆိုင်းထားရရေလို့လည်း သိရှိရပါရေ။ ကောင်းပါပြီ မစင်တင်နော်၊ အခုတစ်ခါ ကျွန်တော်တို့ အားကစားသတင်းတေဘက်ကို အလှည့်ပေးခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ နည်းပြ ဆန်ဒရို ဝက်ဂနာကို အော့စဘက်အသင်း ရာထူးက ထုတ်ပယ်လိုက်တဲ့သတင်းပါ။ ဘွန်ဒက်စ်လီဂါကလပ် အော့စဘက် FC အသင်းစွာ အသင်း၏ နည်းပြချုပ် ဆန်ဒရို ဝက်ဂနာကို ရာထူးက ထုတ်ပယ်လိုက်တယ်လို့ ဒီဇင်ဘာ 1 ရက်နေ့ AP အားကစားသတင်းမှာ ဖော်ပြပါရေ။ အော့စဘက်နဲ့ နည်းပြ ဆန်ဒရို ဝက်ဂနာတို့စွာ ရာသီစပွဲစဉ် ခြောက်ပွဲမှာ ငါးပွဲ ရှုံးနိမ့်ပြီးနောက် ရလဒ် ဆိုးဝါးမှုတစ်ခုကြောင့် ဒီဇင်ဘာ 1 ရက်နေ့မှာ တရားဝင် လမ်းခွဲလိုက်စွာ ဖြစ်ပါရေ။ အရင်က ဂျာမနီနည်းပြ ဂျူလီယန် နာဂယ်မန်၏ လက်ထောက်နည်းပြအဖြစ် တာဝန်ယူခတ်ရေ ဝက်ဂနာအနေနဲ့ ကုန်ခတ်ရေ မေလက အော့စဘက်အသင်းကို ပထမဦးဆုံး နည်းပြချုပ်အဖြစ် တာဝန်ယူဆောင်ရွက်ခတ်စွာပါ။ အော့စဘက်အနေနဲ့ လက်ရှိ ဘွန်ဒက်စ်လီဂါ ပွဲစဉ် 10 နှစ်မှာ ရှုံးပွဲရှုံးနိမ်းပြီးနောက် ဂျာမန် professional နည်းပြ ဝါဂနာ နေရာမှာ အသင်း၏ နည်းပြဟောင်း မန်နျူရယ် ဘွင်ကို ဆောင်းရာသီ အားလပ်ရက်အထိ ယာယီနည်းပြအဖြစ် ခန့်အပ်ထားကြောင်း သိရှိရပါသည်။ ဆက်လက်ပြီးကေ ဘဏ္ဍာရေးဆိုင်ရာ စည်းမျဉ်းချိုးဖောက်မှုနန့် ရှဲဖီးဝက်နက်စတေးအသင်း ခြောက်မှတ်ကျော် ပြစ်ဒဏ်ထပ်တိုး ချမှတ်ခံရပါသည်။ အင်္ဂလန် ချန်ပီယံရှစ်ကလပ် ရှဲဖီးဝက်နက်စတေးအသင်းစို ချန်ပီယံရှစ် ဘောလုံးအဖွဲ့ချုပ်က ချမှတ်ထားရေ ဘဏ္ဍာရေးဆိုင်ရာ စည်းမျဉ်းချိုးဖောက်မှုတိအတွက် ရမှတ် 6 မှတ်ကျော်ဖို့ ထပ်တိုး ပြစ်ဒဏ်ကျခံရကြောင်း ဒီဇင်ဘာလ 1 ရက်နေ့က ရိုက်တာသတင်းမှာ ဖော်ပြပါသည်။ ရှဲဖီးဝက်နက်စတေးအသင်းစို ပြီးခဲ့ရေ မတ်လ၊ မေလနန့် ဇွန်လတို့မှာ ကစားသမားလစာတိကို အချိန်မီ ပေးချေနိုင်စွမ်း မဟိခဲ့ရေအပြင် အသင်းဝန်ထမ်းတိနန့် ဗြိတိန်အခွန်အာဏာပိုင်တိကို ပေးချေရဖို့ ငွေကြေးတိကိုလည်း ပေးဖို့ ပျက်ကွက်ခဲ့စွာကြောင့် ရမှတ် 6 မှတ်ကျော်ဖို့ ပြစ်ဒဏ်ကျခံရစွာ ဖြစ်ပါသည်။ ပြီးခဲ့ရေ အောက်တိုဘာလကလည်း ရှဲဖီးဝက်နက်စတေးအသင်းစို စီမံခန့်ခွဲမှု ပြဿနာတိကြောင့် ရမှတ် 12 မှတ်ကျော် ပြစ်ဒဏ် ချမှတ်ခံထားရစွာ ဖြစ်ပါသည်။ ယခုပိုင် ထပ်တိုး ရမှတ်ကျော် ပြစ်ဒဏ်ကျခံရစွာကြောင့် ရှဲဖီးဝက်နက်စတေးအသင်းစို စုစုပေါင်း ရမှတ် 18 မှတ်အထိ အဖျက်ခံရပြီးကေ ချန်ပီယံရှစ် အမှတ်ပေးဇယား၏ အောက်ဆုံးနေရာမှာ အနုတ် 10 မှတ်နန့် ရပ်တည်နေပါသည်။ ယင်းအပြင် ချန်ပီယံရှစ် ဘောလုံးအဖွဲ့ချုပ်က ရှဲဖီးဝက်နက်စတေးအသင်း၏ ပိုင်ရှင်ဖြစ်သူ ထိုင်းစီးပွားရေးသမား ဒဲဖွန် ချန်စရီကိုလည်း 3 နှစ်တာကာလအတွင်း ချန်ပီယံရှစ်ကလပ်အသင်းတိ၏ ပိုင်ရှင်ယသို့မဟုတ် ဒါရိုက်တာအဖြစ် ခန့်အပ်စွာ မပြုဖို့ ပိတ်ပင်လိုက်ကြောင်း ကြေညာခဲ့ပါသည်။ ယင်းအသင်းစို လွန်ခဲ့ရေ 158 နှစ်ကပင် စတင်တည်ထောင်ခဲ့စွာ ဖြစ်ပြီးကေ လက်ရှိမှာ ကလပ်ပိုင်ရှင် ဒဲဖွန် ချန်စရီက အသင်းကို ရောင်းချဖို့ စီစဉ်နေတယ်လို့လည်း သိရှိရပါသည်။ ဟုတ်ပါပြီ၊ ဒီနေ့အတွက် သတင်းတိကိုတော့ခါ ကျွန်တော်မောင်နှမနှစ်ယောက်က ပြောပြပေးခဲ့စွာ ဖြစ်ပါသည်။ ကျွန်တော် Arakan Present Media က ထုတ်လွှင့်နေရေ သတင်းအစီအစဉ်တိကို Facebook page အပြင် website, YouTube, Telegram channel နန့် Google Podcast တို့မှာလည်း ဝင်ရောက်နားထောင်နိုင်ပါသည်။ အာရက္ခပြည်သူပြည်သားအပေါင်း လက်ရှိ ရင်ဆိုင်ကြုံတွေ့နေကြရတဲ့ အခက်အခဲ အကျပ်အတည်း ဘေးဒုက္ခတိက အကောင်းဆုံး တတူတူ ရင်ဆိုင်ကျော်ဖြတ်နိုင်ပြီလား။ တစ်မျိုးသားလုံး မျှော်လင့်စောင့်စားနေကြတဲ့ လုံခြုံအေးချမ်း စည်ပင်ဝဖြိုးတဲ့ အဖ အာရက္ခနိုင်ငံတော်ကြီးကို အလျင်အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ရပါတယ်။ သတင်းတိကို အစကနေ အဆုံးထိ နားထောင်အားပေးခဲ့လို့လည်း ကျေးဇူးအထူးတင်ရှိပါတယ်။